श्रीमद्भागवत तृतीय स्कंध नवम अध्याय। ओम नमः भगवते वासुदेवाय। ओम गं गणपतये नमः। ब्रह्मा उवाच भोनाथ तोर गति नाही, जानिली तोर भाव बही। ए जीव तोर माया गति, काहि जानिबे तो भकति। दृश्य दृश्य तोर भाव, ए घेनी तोते के जानिब। तोर उदरे मोर बास, नित्य निरंजन प्रकाश। मायार गृहे बनमाली, तू नाथ माया संगे मिली। तुम विश्वासे नारायण, मिथ्या जे सत्यर कारण। तो नाभि पद्म मोर जात, स्वभावे अविकार तत्व। तो रूप देखिली भुलोचने, ए भाग्य लाभ नाही भिन्ने। आनंद गतिरु विकार, अवधि बीर्ज रूप तोर। तू विश्व सृष्टि मूल एक, तो तहु प्रकाश अनेक। भूत इंद्रिय आत्मा तुही, तो पादे आश्रय कली मुहि। तुझे संसार आदि मूल, तो नाम भुवन मंडल। धारण ध्याने मन देई, प्राणी तरंती ताहा ध्यायी। तो अनुभवे भागवत, तू नाथ श्रीमंत अनंत। श्री वासुदेव नमस्तुते, मन वचन ध्यान मते। जे तोते अनादर करे, नरक मध्ये से संचरे। अनित्य संगे तार बास, जे भावे हुअन्ति निराश। तो पाद पद्म गंध सार, आघ्राण करे नासाद्वार। श्रुति जुगले नाम शुणे, जे अबा जिह्वा अग्रे गुणे। परम भक्ति जोग बले, जे प्राणी न रहे निश्चले। ए सर्व भय जहि नासे, से संगे संगे जेहु मिसे। तापुनी इंद्रिय लालसे, क्षणके सुख नाही लेसे। यत्र करन्ति अविरते, जे मात्र तरिबे जेमन्ते। क्षुधा पिपासा श्रमे बसी, आत्मबन्धन रूपे क्लेशी। हत निदाघ वात वृष्टि, एणु भ्रमन्ति प्राणी फुटी। दुर्बार काला नल देहे, केबे हें तो पादे न रहे। ए दुख देखी मोर मन, मने कल्पई दिनु दिन। प्रिय अर्थे नित्य जड़े, घोर संकट अंधे पड़े। যাবত সংসার ন তুটে, সংসারে পুনি প্রাণী ফুটে। এবেনি লোক সুখ অর্থে, পুনি ভ্রমন্তি সৃষ্টি পথে। দুঃখ সমুদ্রে পুনি মিশে, যতন করে সুখ লেসে। ভূত ভবিষ্য আত্মা করি, সর্ব বিষয় চিত্তে ধরি। রাত্রে নিদ্রিত হই যেনে, স্বপ্নে কল্পিত মায়া ভ্রমে। ভ্রমই মুনিঙ্কর মন, তো মায়া বলে ভগবান। এণু তো সঙ্গে যে বিমুখ, ইহ সংসারে পায়ে দুঃখ। তু ভাব যোগে সম্ভবিত, হৃদয় পদ্মরে উদিত। সর্বজীবনে তো বিহার, তু পুনি তোতে অগোচর। যে যেতে ভাবে তোতে ভাবে, তো অনুগ্রহে সুখ লভে। নানা রূপরে উপহার,
ତୋ ଆରାଧନେ ଯେ ବିଚାର। ତୁ ପୁଣି ବେଗେ ବସ ହେଉ, ଯେଣୁ ତ୍ରିଦଶ ହୃଦେ ରହୁ। ତୋତେ ଯେ ଶୁଦ୍ଧ ଭାବେ ଚିନ୍ତି, ନିଶ୍ଚିନ୍ତେ ତ୍ରିଦଶେ ବସନ୍ତି। ତୁ ପୁଣି ସର୍ବଜନ୍ତୁ ଦେହେ, ପ୍ରକାଶ ଆଦିତ୍ୟର ପ୍ରାୟେ। ଏକୁ ଅନେକ ତୋ ପ୍ରକାଶ, ପ୍ରସନ୍ନେ ଯେ ସନେ ଆକାଶ। ସର୍ବହୃଦରେ ଅନ୍ତରାତ୍ମା, କେ ଲେଖି ପାରେ ତୋ ମହିମା। ପ୍ରାଣୀଙ୍କ ମନ କର୍ମ ବଲେ, ଦଣ୍ଡେ ହେନ ରହୁ ନିଶ୍ଚଲେ। ଆରାଧି ନାନା ବ୍ରତ ତପେ, ସର୍ବଶକ୍ତି ଯେ ଦେଇ ତୋତେ। ତୋର ସ୍ୱରୂପ ଚିତ୍ତେ ଚିନ୍ତି, ଏ ମୋହ ଭବୁ ତରି ଯାନ୍ତି। ଏ ମମ ମହିମା ତୋହର, ହେମନ୍ତ ମହିମା ତୋହର। ଭୋ ଦେବ ତୋତେ ନମସ୍କାର। ବିଶ୍ୱ ଉତ୍ପତ୍ତି ସ୍ଥିତି ନାଶେ, ତୋ ଲୀଳା ସ୍ୱରୂପେ ପ୍ରକାଶେ। ତୋ ଅବତାର ପୁଣି କର୍ମେ, ନାମ ଉଚ୍ଚାରେ ଯେ ବା ଧର୍ମେ। ନିରତେ ଗୁଣେ ଯେବେ ମୁଖେ, ତେବେ ତରନ୍ତି ମହାସୁଖେ। ଅନେକ ଯୋନି ନ ଭ୍ରମନ୍ତି, ନିର୍ଭୟେ ବେଗେ ସେ ତରନ୍ତି। ଅମୃତ ଲଭେ ଅପ୍ରମାଦେ, ସୁଖେ ତରନ୍ତି ତୋହ ପାଦେ। ହେମନ୍ତ ପ୍ରଭୁ ପାଦ ଜଳେ, ଶରଣ ପଶିବ ନିଶ୍ଚଳେ। ତୁ ନାଥ ପରମ ମଙ୍ଗଳ, ତୋ ଆଭାତ୍ମା ଅନ୍ତରାଳ। ଭୁବନ ଦ୍ରୁମେ ତୋ ମହିମା, କେ ଜାଣି ପାରେ ଅନ୍ତ ସୀମା। ଏ ଜୀବ ଲୋକ ଅବିରତ, ବିକର୍ମ ମାର୍ଗ ସୁଯନ୍ତ୍ରିତ। ଭାବଇ ଅକୁଶଳ କର୍ମ, ନିତ୍ୟ କଳ୍ପଇ ନିଜ ଧର୍ମ। ପ୍ରଥମେ ନାନା ଫଳ ଲାଭେ, ତୋହର ଭଜନ ପ୍ରସ୍ତାବେ। ତୋହର ଜୀବ ଆତ୍ମା ଯହିଁ, ତତ୍କ୍ଷଣେ ଛେଦୁ ଭାବଗ୍ରାହୀ। ହେମନ୍ତେ ପ୍ରଭୁ ପାଦ ଗତେ, ମୋ ନମସ୍କାର ଅବିରତେ। ଭୋ ନାଥ ଜୀବନ ମୋହର, ବେନି ପରାର୍ଦ୍ଧ ଅଧିକାର। ସକଳ ଲୋକେ ମନ ସ୍ଥିତି, ସପ୍ତ ମଣ୍ଡଳେ ତୋ ବିଭୂତି। ଅନେକ ପାପେ ଅଧିକାରୀ, ତୋ ମାୟା ବଲେ ରୂପ ଧରି। ତୁ ଅଧିଯଜ୍ଞ ଦାମ୍ବୋଦର, ତୋ ପାଦେ ମୋର ନମସ୍କାର। ତୁ ପଶୁ ମାନଙ୍କର ଦେହେ, ଜୀବନ ରୂପେ ଯେବେ ରହେ। ଇଚ୍ଛାରେ ଲଭେ ନାନା କର୍ମ, ଏଣୁ ତୁ ପୁରୁଷ ଉତ୍ତମ। ଯେ ପଞ୍ଚଭୂତ ନିଦ୍ରାକୃତି, ନିଦ୍ରା ଜାଗ୍ରତ ସ୍ୱପ୍ନ ସ୍ତୁତି। ସ୍ୱପ୍ନ ସୁପ୍ତି, ତାହାର ବଲେ ଜ୍ଞାନ ହାରି। ଲୋକ ସଂସାରେ ପେଟ ଭରି, ପ୍ରଳୟ ଜଲେ ତୋ ଶୟନ। ଜୀବ ସଞ୍ଚରେ ସ୍ତୁତି ସ୍ଥାନ। ତ୍ରୈଲୋକ ଉପକାର ପାଦେ, ମୋ ଜନ୍ମ ତୋର ନାଭି ମଧ୍ୟେ। ଏ ଯୋଗ ମାୟା ଅବସାନ, ନମସ୍ତେ ନଳିନ ଲୋଚନ। ଜୟ ତୁ ଜୟ ଭଗବାନ, ଅଶେଷ ଜନ୍ତୁଙ୍କ ଜୀବନ। ତୋର ଆଦେଶ ଶିରେ ଧରି, ମୁଁ ଏ ସଂସାରେ ଅଧିକାରୀ। ଏ ଦଶ ଗୁଣ ଏ ସଂସାରେ, ସଜଇ ଅଶେଷ ଶରୀରେ। ତୋ ଅନୁଗ୍ରହେ ମୁଁ ଏ ଦେହେ, ସୃଷ୍ଟି କରିବି ପୂର୍ବ ପ୍ରାୟେ। ଭୋ ନାଥ ପରମ ପୁରୁଷ, ଆତ୍ମା କୀର୍ତ୍ତି ତୋର ଯଶ।
ଅଶେଷ ଜନ୍ତୁଙ୍କ ଜୀବନ ତୁ ନାଥ ପରମ କାରଣ। ପୁଣି ଗୃହୀତ ଅବତାରେ ଯେ ଅବା କରୁ ଏ ସଂସାରେ। ସେ ଗୁଣ ଘେନି ସୃଷ୍ଟି ଅର୍ଥେ যে অবা হইব যে মন্তে। সর্জীব আত্মা যোগ বলে ମୋ ଚିତ୍ତ ଯେ ମନ୍ତେ ନିଶ୍ଚଳେ। ତୋର ଚରଣେ ଦୃଢ଼ ହୁଏ ଗୋ ନାଥ କର ତୁ ପାଏ। ଦୁର୍ଗମ ପ୍ରଳୟ ଏ ଜଲେ ମୋ ଜାତ ତୋ ନାଭି କମଲେ। ବିଜ୍ଞାନ ଶକ୍ତି ଯହୁଁ ବହୁ ଏଣୁ ଅନନ୍ତ ତୁ ବୋଲାଉ। ସଭ୍ରମେ ପଦ ତଲେ ମୁହିଁ ଭ୍ରମହିଁ ତୋର ମାୟା ବହି। ଦେଖିଲେ ତୋ ରୂପ ଗର୍ବିତ ଯେ ରୂପେ ନିଗମ କଲ୍ପିତ। ଅଶେଷ କରୁଣା ସାଗର ଗୋ ନାଥ ମହିମା ତୋହର। ରଙ୍ଗ ଧରେ ମନ୍ଦହାସ ଦେଖି ମୋହର ମନ ତୋଷ। ଏ ବିଶ୍ୱ ସଂସାର କୁଶଳେ ମୁଁ ଯେଣୁ ଥିଲି ମହାଜଳେ। সৃষ্টি কল্পনা চিন্তা অর্থে মুহি ভালই অবিরতে। তু নাথ মধুর বচনে চিন্তা হরিলু মোর মনে। মৈত্রেয় উবাচ একান্তে সম্ভ্রব বচন বিদুর শুণ সাবধান। নির্মল দিব্য অনুভবে নিগম বচন প্রস্তাবে। নানা প্রকারে করে স্তুতি জন্ম মনুষ্য বেদপতি। অন্তে গোবিন্দ ভাব ঘেনি সে পদ্ম মধ্যে হেলা তুনি। এমন্তে ব্রহ্মা মন জানি দয়া সাগর চক্র পানি। নিষাদে নিত্যে সে ভালই প্রলয় জল মধ্যে রহি। সে লোকনাথ চিন্তা করি ভালই মনে খেদ ভরি। সে চিন্তা জানি ভগবান কোমল গভীর বচন। ব্রহ্মার মন জানি হরি কহନ୍ତି প্রভু দৈত্যারি। শ্রী ভগবান বাচ হে বেদ গর্ভ ব্রহ্মা দেখ বেগে তু ছাড় মনু দুঃখ। তুজে কল্পিত মাগু মতে আগে মু কহুଅছি তোতে। তু ଏବେ তপে করু আশা ମୋ ବିଦ୍ୟା ବୋଲେ ତୋ ଭରସା। ଏ ତପ ଯୋଗ ବିଦ୍ୟା ବୋଲେ ସୃଷ୍ଟି ତୁ କରୁ ମହାଜଳେ। ଆତ୍ମା ନିଯୋଗ ରାଜ କର ତୁ ଏବେ ଭବିଷ୍ୟ ସଂସାର। ସର୍ବ ଦେଖିବୁ ମୋର ଦେହେ ମୋତେ ଦେଖିବୁ ସର୍ବମୟେ। ମୁଁ ବସେ ସର୍ବ ପ୍ରାଣୀ ମନେ ଇନ୍ଧନ ମଧ୍ୟରେ ଅଗ୍ନି ଜହ୍ନେ। ମୋତେ ଦେଖିଲେ ବେଦବର ତୋର ସଂଶୟ ଜୀବ ଦୂର। ଭୂତ ଇନ୍ଦ୍ରିୟ ଗଣେ ବୋଲି ଏମନ୍ତ ଶ୍ରବଣ ନିଶ୍ଚଳେ। ଯେବେ ଦେଖଇ ବେଦ ମତେ ସ୍ୱରାଜ୍যে ରହେ ସେ ଚିନ୍ତିତେ। কর্ম ভাবনা নানা মতে এ সৃষ্টি সজীব যে মন্তে। ମୋ ଅନୁଗ୍ରহে ତୋର ମନ କେବେ ନ ଭାବେ ଭୁଆନ। ତୁ ଯେ ମୋହର ଦେହେ ମନ ହୋଇ ସଜୀବୁ ପ୍ରୟାଜନ। ମୁଁ ଯେ ସଂଶୟ ଚିତ୍ତେ କହି କମଲ ଜଳ ମଧ୍ୟରେ ଯାଇ ତୋହର ମନେ ଇଚ୍ଛା କଲୁ ଅନେକ କାଳ ତୁ ଭ୍ରମିଲୁ। ଦୟା ବସିଲା ମୋର ମନେ ବାହାରେ ଦେଖାଇଲି ଛନେ।
ତୁ ଯେବେ କଲୁ ମତେ ସ୍ତୁତି, କହିବା ଶୁଣ ବେଦପତି। ଯେତେ ସୁନିଷ୍ଠା ତୋର ଦେହେ, ଲଭିଲୁ ମୋର ଅନୁଗ୍ରହେ। ସୁପ୍ରୀତ ହୋଇଲି ମୁଁ ତତେ, କଲ୍ୟାଣ ଲୋଭ ତୁ ଜଗତେ। ଏ ସ୍ତୋତ୍ରେ ମୋତେ ଯେ ଭଜିବ, ସଂସାରୁ ଭୟ ସେ ନାଶିବ। ପଣ୍ଡିତେ ଯୋଗ ଯଜ୍ଞ ମତେ, ଜ୍ଞାନ ବୈରାଗ୍ୟ ଉପଗତେ। ଏଣେ ନିସ୍ତାର ପ୍ରାଣୀ ଲୋଭେ, ମୋର ନିଶ୍ଚଳ ପ୍ରିୟ ଭାବେ। ମୁଁ ଆତ୍ମା ଜଗତ ଈଶ୍ୱର, ସଂଶୟ ଚିତେ ଅଗୋଚର। ଏଣୁ ଯେ ମୁଁ ବିଷୟ ଭଜେ, ସ୍ୱଭାବେ ସର୍ବମାୟା ତେଜେ। ଆତ୍ମାରେ ଆତ୍ମା ଜ୍ଞାନ କରେ, ନ ବୁଡ଼େ ସଂସାର ସାଗରେ। ଯେ ପ୍ରାଣୀ ମୋର ଦେହେ ଥିଲେ, ପ୍ରଳୟ ଜଲେ ନାଶ ଗଲେ। ତାହାଙ୍କ ଭ୍ରମଣ ଆୟତେ, ପୁଣି ପ୍ରକାଶ ଏ ଜଗତେ। ଏମନ୍ତ ବ୍ରହ୍ମା ଆଗେ କହି, ଅନ୍ତର ହେଲେ ଭାବଗ୍ରାହୀ। ସେ ହରି ଚରଣ ପଙ୍କଜେ, ବ୍ରାହ୍ମଣ ଜଗନ୍ନାଥ ଭଜେ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ବୈୟାସିକ୍ୟାଂ ତୃତୀୟ ସ୍କନ୍ଧେ ବିଦୁର ବ୍ରହ୍ମାସ୍ତବ ବର୍ଣ୍ଣନେ ନାମ ନବମୋऽଧ୍ୟାୟ।